ବୋଲୁଛ? ମତେ କାଁ କଥା ପଚରାବେ? ମୋର ମନ ହେ। ସତେ କେଁ ପଞ୍ଚକୃଷ୍ଣ ଅଛନ୍ତି ଗୋପେ, କେଉଁ କୃଷ୍ଣ ସତେ ଡାକିଲ ମତେ ଗୋ, ପଞ୍ଚକୃଷ୍ଣ ଅଛନ୍ତି ଗୋପେ। ଗୋପପୁରେ ପାଞ୍ଚଟା କୃଷ୍ଣ ଅଛନ୍ ଗୋ ମାମୁ। ଗୋ ପଞ୍ଚକୃଷ୍ଣ ଅଛନ୍ତି ଗୋପେ, କେଉଁ କୃଷ୍ଣ ମତେ ଡାକିଲ ସତେ ଗୋ, ପଞ୍ଚକୃଷ୍ଣ ଅଛନ୍ତି ଗୋପେ ମା, ପଞ୍ଚକୃଷ୍ଣ ମୋର ଅଛନ୍ତି ଗୋପେ। ମାମୁ, କେଉଁ ଭାବ ରଖିଥିଲ ଗୋ, ଦୂତୀ ବୋଲି ଡାକତେ ଦେଲ। ହେ କେଉଁ ଭାବ ରଖିଥିଲ ମା, ଦୂତୀ ବୋଲି ଡାକତେ ଦେଲ। ଏଇ କଥା ସତେ କହିବ ମତେ ଗୋ, ପଞ୍ଚକୃଷ୍ଣ ଅଛନ୍ତି ଗୋପେ। କେଉଁ କୃଷ୍ଣ ପିଲା ଡାକିଲ ମତେ ଗୋ, ପଞ୍ଚକୃଷ୍ଣ ଅଛନ୍ତି ଗୋପେ। ମାମୁ ଗୋ, ଗୋପପୁରେ ପାଞ୍ଚଟା କୃଷ୍ଣ ଅଛନ୍। ମତେ ଇଟା ଅରିଜିନାଲ କୃଷ୍ଣ କି ଡୁପ୍ଲିକେଟଟା କି ନକଲିଟା ଡାକିଛନ୍? ପାଞ୍ଚଟା କୃଷ୍ଣ ନାଁ କହିଦେବେ ଯଦି ବେଲେ ତାକର ମାଇକେ ଜିମା ଆନିଦେମା। ବୁଆ, ତୋତେ ନକଲି ଏନ୍ତା ଲାଗୁଛେ। ମତେ ଡୁପ୍ଲିକେଟ ବେଲେ ଲାଗୁଛେ। କାଁ ବୋଲୁଛନ୍? ଏ ବୁଆ, ପାଞ୍ଚଟା କୃଷ୍ଣ ଅଛନ୍, ମତେ ଡାଉଟ ଲାଗୁଛେ। ତୋତେ କାଣା କେ ଡାଉଟ କରୁଛନ୍ ରେ ପିଲା? ମୁଇଁ ବି ତ ଜାନି ନି ପାରବାର୍। ଘରକେ ନେତେ, ବସାତେ, କୁଲେ ଖାଏ, ପେଶ କରତେ। ହଏ, ହଏ। ସଖା, ତ ଦୂତୀ ବୋଲଛନ୍ ଗୋପପୁରେ ପାଞ୍ଚଟା କୃଷ୍ଣ ଅଛନ୍, ସେ ପାଞ୍ଚଟା କୃଷ୍ଣ ନାଁ କହିଦିଅ ବୋଲୁଛନ୍। ତମେ କେନ୍ କୃଷ୍ଣ ଆଇଛ କହିଦିଅ। ସଖା, ତ କାଣା ହେଇଛେ? ଆଗୋ ଯେ କାଳେ ପୃଥ୍ୱୀ ହୋଇଥିଲା ଶୂନ୍ୟରେ। ଶୁଣୁଥ, କହି ଦଉଛେଁ ମୁଇଁ। ଶୁଣୁଛ ନା ଗୋ ମାମୁ? ଛାଡ଼। ଆଗୋ ଦୂତୀ, ତ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଯେ କାଳେ ସୃଷ୍ଟି ହୋଇଥିଲା ଶୂନ୍ୟରେ, ଆଦି ଅନାଦି ରହିଥିଲେ ଜାଣ। ହଁ, ହଁ। ଆଗୋ ଦୂତୀ, ତ କାଣା ହେଇଛେ ଧନ ଜାନିଛ? କାଣା ହେଇଛେ? ଆଗୋ ସେ ଶୂନ୍ୟବାସୀ ଯୋଗ ନିଦ୍ରା ଯାନ୍ତେ, ଆର୍ ଯୋଗ ମାୟା ସ୍ୱପ୍ନ ଗୁପ୍ତେ ଭେଟନ୍ତେ ଗୋବିନ୍ଦ ତୋଳିନ ତୁରିତେ। ହଁ, ହଁ। ଆର୍ ଆଦି ମାତା ଗର୍ଭେ ଗୋ ପ୍ରବେଶ ହୁଅନ୍ତେ। ଆଗୋ ଆଦି ମାତା ଗର୍ଭେ ଗୋ ପ୍ରବେଶ ହୁଅନ୍ତେ, ଆର୍ ପାଞ୍ଚ ଭାଗ ହୋଇ ସତେ ଗୋ ଦୂତିକା। ପାଞ୍ଚ ଭାଗ ହୋଇ ସତେ। ଯେ କାଳେ ପୃଥ୍ୱୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମା। ହଁ, ହଁ। ସେ ଶୂନ୍ୟବାସୀ ଯୋଗ ନିଦ୍ରେ ଯାନ୍ତେ, ଯୋଗ ମାୟା ସ୍ୱପ୍ନ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ତୋଳିନ ତୁରିତେ। ପାଞ୍ଚ ଭାଗ ହୋଇ ଆଦି ମାତା ଗର୍ଭେ ସଜନୀ ଗୋ। ଆଚ୍ଛା, ଆଚ୍ଛା, ଆଚ୍ଛା। ପ୍ରବେଶିଲା ଅଦ୍ଭୁତେ। ସତେ କେଁ? ତ ସେ ପାଞ୍ଚ ଭାଗ ଯେତେବେଲେ କରି ଯାଇଛେ ବାବୁ। ହଏ। ଆଗୋ ବିରାଟ ସୁରାଟ ମରାଟ କୃଷ୍ଣ, ଭୂ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ହଁ, ହଁ। ଆରେ ଆଦି ମାତା ଗର୍ଭୁ ହେଲି ଜନମ ଗୋ, ମୁଁ ଅଟଇ ଭବ କୃଷ୍ଣ। ଆଚ୍ଛା, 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 ଆଚ୍ଛା। ମୁଇଁ ନିଜେ ସେ ଭବ କୃଷ୍ଣ। ହଁ, ହଁ। ନିଜେ। ଆରେ ଅନ୍ୟ କୃଷ୍ଣ ମୁଇଁ ଗୋ ନୁହେଁ ସୁନା ଗୋରେ। ହଁ, ହଁ। ଆରେ କେତେ ପଚାରୁ ମୋର ନାମ ଗୋ ସଜନୀ। ଭଡ଼େ ଅଧମ ବିପିନ। ସେଇ ଆଦି ମାତାଙ୍କର ଗର୍ଭରୁ ବିରାଟ, ସୁରାଟ, ମୁରାଟ, ଭୂକୃଷ୍ଣ, ଭବକୃଷ୍ଣ, ପାଞ୍ଚ କୃଷ୍ଣ ଯେତେବେଳେ ଜନ୍ମ ହେଇଥିଲେ, ସେ ମଧ୍ୟରୁ ମୁଇଁ ଭବକୃଷ୍ଣ ସ୍ୱୟଂ ଦୂତୀକେ ଡାକିଛେଁ ବାବୁ। ଆଚ୍ଛା, ଆଚ୍ଛା। ଆର୍ ସେ ସ୍ୱୟଂ ଦୂତୀକେ ଆମର କାମ କରି ପାରସନ୍। ହଁ, ହଁ। ହେଲା କି ନି ବୋଲ? ହେଲା କି ନି ସଜନୀ? ମା, ଇଟା ନି ହେଲା, ଆଉ ଥରେ କହ। ଆଉ ଅଛେ ତେଲେ ଅଲଗା। ଆର୍ କାଁ ଅଲଗା ଅଛେ? ପିଲା। ଆଁ? ଇ ମିସ୍ କଲ୍ ନାଇଁ ଚଲେ ବୁଲଛେ ଜି। ଆରେ ଗଜ ଗମନି ମୋର ଗେହ୍ଲେଇ ରାନୀ ରେ। ଓଏ, ଗଛ ମଲମଲିଆ ରେ ମା ପରେ 32 କେଜିଆ। ଆରେ ଗଜ ଗମନି ମୋର ଗେହ୍ଲେଇ ରାନୀ ରେ। ଆହା। ହେ ମତେ କରି ଦେ ଘାଏ ତୋର ରଜା। କାଁ ହେଲା ଯେ ଗୋ, ଏନ୍ତା ହଉଛ? ହେ ମତେ ବନେଇ ଦେ ମନର ରଜା। ଆହା। ହେ ତୋର କଲି କଥା ଲାଗସି ମିଠା ରେ, ତୁଇ ମୋର ଛାତିର କଲଜା। ପଡ଼ିଯିବା, କହିଦେ, କହିଦେ। ଏ ହେ ତୋର କଲି କଥା ଲାଗସି ମିଠା ରେ, ତୁଇ ମୋର ଛାତିର କଲଜା। ଶୁନୁଥ ହେନ୍ତା ହେଲେ। ଗୁଟା ଗୁଟା ଛାଡ଼ ଗୋ। ଆଗୋ ପୃଥ୍ୱୀ ଆପ ତେଜ ପବନ, ଆକାଶ ଯେ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ହଁ। ପୃଥ୍ୱୀ ଆପ ତେଜ ପବନ, ଆକାଶ ଯେ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଆଗୋ ଜ୍ଞାନୀ ମାନେ ସେହି ଗୋ କୃଷ୍ଣଙ୍କୁ ଚିହ୍ନିବେ। ହେନ୍ତା କେଁ? ଏ ତୁମେ ପଢ଼ଲେ ସିନା ଗୋ ପାଇବ ମଜା। ଆରେ! ଏ ତୁମେ ପଢ଼ଲେ ସିନା ଗୋ ପାଇବ ମଜା। ହେ ତୋର କଲି କଥା ଲାଗସି ମିଠା ରେ, ତୁଇ ମୋର ଛାତିର କଲଜା। ହଏ, ହଏ। ହେ ତୋର କଲି କଥା ଲାଗସି ମିଠା ରେ, ତୁଇ ମୋର ଛାତିର କଲଜା। ସଖା, ଦୂତୀକେ ଅରିଜିନାଲଟା କହିଦେଲା ଯେ ଭଲ୍ ନାଇଁ ଲାଗଲା। ହେଲେ ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ମନ, ଅହଙ୍କାର ଯେନ୍ ଏନ୍ତା କରି ଅଛେ, ଇମାନେ ହେଲେ ପଞ୍ଚକୃଷ୍ଣ। ଜ୍ଞାନୀ ମାନେ ହିଁ ଏକା ଜାନି ପାରବେ। ସତେ। ଆଗୋ ସେହି ପଞ୍ଚକୃଷ୍ଣ ଜାଣ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ସେହି ପଞ୍ଚକୃଷ୍ଣ ଜାଣ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ଆଗୋ ଜ୍ଞାନୀ ମାନେ ସେଇ ଗୋ କୃଷ୍ଣଙ୍କୁ ଚିହ୍ନିବେ। ସତେ କେଁ? ବାବୁ, ଇଟା ଲେଖିଛେ ବିପିନ କରୁଥ ହେଜା। ଇଟା ଲେଖିଛେ ବିପିନ କରୁଥ ହେଜା, କରୁଥ ହେଜା। ହେ ତୋର କଲି କଥା ଲାଗସି ମିଠା ରେ, ତୁଇ ମୋର ଛାତିର କଲଜା। ହେ ତୋର କଲି କଥା ଲାଗସି ମିଠା ରେ, ତୁଇ ମୋର ଛାତିର କଲଜା। ଏବେ ହେଲା କାଁ ବୋଲ? ମାମୁ, ମା, ଆମର ପିଲା ମାନସନ୍ ଗୋ।